ከፎ ህሌኩም ሓይሳም ሙተቅብለትነ፣ ዮም ዲብ በርናምጅ ህድግ መጽአምኩም ህሌና። ወጋሻይና ዲብ ናይ ዮም በርናምጅና፣ ዲብ ቴሌቪዝዮንና ለተእሙሩ መሐመድ ሳልሕ ሕሴን ሙደርስ ሙሲቀት ወዳይና ዲብ ሽንግርዋ ቱ። ለናይና ሊከ ለዐለ መሐመድ ሳልሕ ሕሴን ወተ ክምሰልሁ ካሕሳይ ገብረሂወት እግል ልምጸእ ዐለ፣ ላኪን ሽውየ ካሕሳይ ዓያን ሀለ። እብ ግንፋእ ገብእ በህለት ቱ፣ ሓሊት ዮም ምስሉ እንወዴ። ከዮም ናይ ክልኢቶም ደወዳ ሑና መሐመድ ሳልሕ ሕሴን፣ መዕና እብ ሰበት ሽንግርዋ ገለ እግል ሊበለና፣ እግልሚ ሽንግርዋ እዜ አክሉ ሰበት ገብአ፣ ሰበት ደብአ፣ እግሉ ለገንሕ ሽውየ ሰኣል እግል ንቀድም እግሉ ቱ ወበሊስ እግል ለሀበና ቱ። ልሙም ብዙሕ ዶል ንሰአሉ፣ ከፎ ህሌከ ሑነ መሐመድ ሳልሕ ሕሴን ሰልፍ ኩሉ። ሰልፍ፣ ሽክረን ለስርና ዐደምኩምኒ እብ ናይ ሽንግርዋ ገለ ሐበግ ለሀብ፣ ባረከላሁ ፊኩም። ሽክረን። አይወ። አዜ መሐመድ ሳልሕ ሕሴን ዲብ ቴሌቪዝዮን ዝያድ ከማን እንተ ትትረአ ዲብ እሊ ምንና ወለዓል አዳም ለአምረከ በህለቼ ቱ። አዜ ሚ ቱ ሽንግርዋ፣ ልምህም ለስሜቱ አዳም ኢትረሰዐ ምን ገብእ ከወከብት ብሌን ልብሎ። አይወ፣ ሳሕ። አይወ። አዜ ሐተ እግል ኢበለ ሐዘ ለህሌኮ፣ ለዲቡ ፈርዶ፣ ኢከረመንቶም፣ ስሜትኩም ለእምሮ፣ ገጽኩም ለእምር፣ ላኪን ለመቅደረት አክለ ኢተ እግል ለአምራ ብዲቡ ለአዳም ከ፣ ለመቅደረት ናይካ ለእሉ ደረስከ ሽውያ ዲብላ። ቀደም አዜ ሀይብና እንተ ይምክን ርሱዓም ኢንግባእ። አደብ ናይ ሌጣ ቱ ወለ ናይ ካሕሳይ ምን ተህይበኒ ምሽክለት አለቡኒ። ለብዕዳማ ለሔሳቱ እግልሚ እግል ኩሎም ወክል ህሌከ። አይዋ፣ ሚ ቱ፣ ዲብ ሙዚቀት ኦሮከ ናዩ ቅድረት ቢኮ። አደ እብ ናየ እግል አንብት፣ አና ናይ ሙዚቀት ናይ ድርሰት ናይ ሙዚቀት ወአሬንጅመንት ደረስኮ። ካሕሳይ ናይ ኮሪዮግራፊ ወናይ ዳይሬክቲን ናይ ትልሂት ደርሳ። በርናባስ ናይ ሶት መደርስ ቱ፣ ዳርስ ቱ። ሬናሆም ምን ገብእ ከራ ያዕቆብ እሙር ምና ዐድና ለልትህለው እሙራም ቶም ምኑቱ ወሄርሞመ በለት። አደ ኩሎም ዲብለ በርናምጅ ለህለው ተጅሪበት ለቦም ተጅሪበት ለቦም ቱ። ዘማችመ ክመን አምሮየ ፈናን፣ ዓቢ ፈናን ቱ ወመደርስ ናይ ሙዚቃ ቱ። አደ ኩሉ ሐቴ ከናዩ ጅህድ ናዩ መቅደረት ቡ በለት። ከዘ ዲባ ፍርድ መጸነ ምን ገብእ፣ መሰለን፣ ዝያደት ለተዐለመ ዲበ አው ብዙሕ ተጅሪበት ለቡ ፍርድ ዝያድ ህቱ እግል ለሀብ እግሉ ቱ ለትገንሖ ሚ ትወዱ? መዕነ ሰለስ ህሌኩም ምን ገብእ፣ አዜ ኒበል ዲብ ሕላይ፣ ዝያደት ሚ ስሙ ለቡ ዲቡ መቅደረት ለቡ እንደ ወከልኩሙ ዲብ አክር ምሽ ሀላ ረአይ ለልትሀየብ፣ ክል ነፈር ከረአዩ ህይብ። ሳሕ። ከለሜዛንኩም ከፎ ትወድዋ ዲብላ? አዜ ምህላ ናይ ኩል ዶል ዲብ ናይ ሐተ ሓጀት ፈርድ እነሌካ ቃኑን ህለ እግልካ። እላ ሰልፍ ተአፈግራ፣ እብ ከፎታ ሐተ ሓጀት ፈርድ እነሌካ፣ እብ ሚ ወሚ ተፈርድ። የምክን ሕላይ ህሌት። ለሕላይ ሶት ከፎ ገይስላ። ለሶት ለሐለናላ ዲብ ዘመን ሰኒ ለሐለላ። ወዲብ በስ ቅኒት ከፎ ለሐለላ። ብዕደት ናዩ ተጃሪብ ጀዲድ ሚ ወደ ዲባ። ለከሊማት ለሑጠ ለዋላ ሰኒ ለአፈግሮ ህላ። ለትብል ኩል ለልብል ህለ በለት። አደ ቃኑን ለምነ ቃኑን ነበገስከ አክርየ ሚ ቱ ፈን ሰበት ጋየ ግርመት እዩ። ለግርመት ከፎ ሰና አቅረባያ እንደ ቤልከ ግለ ትርኤ። አይዋ። አዘ እግል ከም ዶሉ ትገብእ ለሀለ? አደ ራብዕ መረት ትገብእ ለሽ። ራብዕ መረት፣ አይዋ። ራብዕ መረት። ምን እምባተቱ እስክ እዘ ርኤነ ምን ገብእ፣ ሚ ፈርግ ልትረአ ዲቡ? ልትጠወር ህላ ከሆቱ፣ መዕናሃ እግልሚ ህቱ ዓዳትና፣ ዐዋዲና፣ ኩሉ ለሀለ እግልና ምን አባሽትና ለጸንሐ እግል ልትጠወር ቱ ልትሐዘ ለሀለ። ለሀደፍ ቱ መስለና አነ። ከሚ ቱ ተጥዊር ልትረአ ህለ ዲቡ? አይዋ። አዘ ሚ ቱ፣ መዲር ማ ዐላ ሐቴ ናይ ሽንግርዋ እብ ናይ ሶት ሌጣ ተዐላ። አዘ ዲብሊ ምግአ ናይ እሊ ናይ ሳስዒት ወናይ አላት ናይ ሙዚቀት አተ ዲቡ በለት። ወተሓት ነከሬነ ቀድ ለበርናምጅ እንዴ ነአነብት ኩሎም ዲበ አቃሊም እንደ ጌስና ለንኡሳን ዞባታት መስኡሊን እግሎም እንደ ረከብና ውህበት ለቦም ዲብ ናይ ሙዚቃ እብለ ገአ እብላ ናይ ሰለስ መጃገረት በለቱ ናይ ሕላይ፣ ናይ ሳዕስዒት ወናይ ኣላት ሙዚቀት ለቦም ምን 18 ወለዓል እተዳሉ ብኩም በሃልና ፈሃምና ሕቶም ኣዳለው ግነ በለት። ኣዘ እንርኤ እንደሌና፣ ሰኒ ወማን ኣቅረበው ግና ወዘ ክማ ትርኤ ሌከየ ዲብላ ደረጀት ባጽሕ ህለ በለት። ክማ ምን ናይ ሰልፉ ሽውያ ለትጠወር ህለቱ? ኣይዋ። ኣይዋ። ሳሕ፣ ሳሕ። ኣዘ ዲበ ዕምር መጽአነ ምን ገብእ ምን 18 ወለዓል ቤልከ ከሌከ ተሕዲድ ቡ ዲቡ ዲበ ለዓል? ኣዘ ምን ለዓል ምን 18 ወኬን ኣለቡኒ። ኣዘ ወላ እንሻላ ወድ 80 እግል ልምጸእ ቀድር፣ ላኪ ቅድረት ለቡ። ኣይዋ። ኣዳ ሚቱ ኩል ዶልየ ናይ ዲብ ፈን ኣይዋ። ጥሮታ ለቡኒ፣ ጥሮታ ተአቴኒ። ኩሉ ኣዳም ግል ልሽቀ ቀድር። ቅድረቱ ወደ። ዋ፣ እንደ ተዓበ ገይስ ነለከ ለፈን እየ፣ ምስልከ እንዳ ለዓበ ይትለገይስ። ኣይዋ። ኣዘ መሰለን፣ ለዲበ ኣቃሊም ለትወድዉ ጅግረ ህላ፣ ሰለስ ዱር ጋብእ ቱ መስለኒ። ከፎቱ ማዕና ለሽቁል ከፎቱ ዲቡ፣ ዲብ ኣቃሊም እንተ ትገይሶ፣ ከፎቱ ለልትነሰቅ፣ ከፎቱ ለትላከዎም፣ ከፎ ገብእ? እዚ ሕና ሰልፍ እሎም ናይ ተሓድ ሸባብ ወምስል እሎም ናይ ፈን መስኡሊን ህለው ናይ ባህሊ ወቅርሲ ለህለው እንደ ፋህመው ኣዳም ኣዳሉ ግልና ንብሎ። ሸባባት ለኣዳሉ ግልና ሕነየ ናይ ጃግር በለት። ኣይዋ። ኣደ ዲባ ኣላት ናይ ሙሲቃ ትርኤና ምን ገብእ፣ ወተሕላይ ርኤና ምን ገብእ። መሰለን፣ ኣሳስ ለገብአ ናይለ ዓዋዲ ህላ። ከዲቡ ሚ ፈርግ ህላ፣ ሽውያ፣ እግልኩም ጀዲድ ለገብአ ማዕና ህላ ይኩን፣ ለይትጸበርኩመ ጋር ግለ ህለ ቀድር ዲብ ዝብጠቱ ልግበእ ወዲብ ገለ እሊታት ለሳድፍኩም ህላ? ኣዘ መለ ኩል ዶል፣ ሕና ምነ ለጸበርናሁ ወለዓል ለሳደፌና ስክለ ይህለኒ። ኣዘ ሕና ምን ኣምር ውህበት ለቦም ለኢተአመረው፣ ዲብ በር ለነብሮ፣ ዲብ ኣድብር ለነብሮ ክም ህለው ነአምር። ላኪ፣ ኣደ መሰለን ዲብ ኣቅሊም ናይ ዓንሰባ ሑዳም ኣዳም ቶም፣ ቀረበው ግልና ኣደ ኢመጸውናኒ ምን ኣድብር ወምን ረይም ኣካን እግል ልምጽኦ ለወጅብ ውህበት ለቦም ቅድረቶም እግል ምስል መጅተማዕ እግል ለተአምርዋ ንጸበር ዐድና ህለ ይግአትኒ። ኣዘ ሚቱ ኩል ዶል፣ ሕነ ምን ወደ ምነ ለቀርበት ሐቆ ለቀርበው ግድና ከፎ ለጠውርዋ ቶም እመክሮም በለት። ኣይዋ። ኣዘ መሰለን ዲብ ዓንሰባ ብዙሕ ይትዓወትኩም ዲቦ በለት ዲብ ለሰነት እለ? ኣይዋ፣ ዓንሰባ ብዙሕ ለመጽእኩም ኣለቡኒ። ዓንሰባ ብዙሕ ይትዓወትናን ምን ኣስማጥ ለመጸው ዐለው ሰኒ ወማን ውህበት ለቦም ናይ ሳስዒት ቅድረት ለቦም ዲብ ኣክር ዲብ ናይ ሳልስ መድረኽ ዲብሊ ዲብ ኣስመረ እግል ልምጽኦ እምብል ዐልና። ይመጸው ንህቶም ደ ወመጸው ዐለው የምክን ሰኒ ኣካን ወበጽሐው ዐለው እምብል። ኣዘ ሚቱ የምክን ምን ልትርኤ ደ ለምሽክለት ሚ ክምታ ይአመርናን ላኪ ኩል ዶል ዞባ ምስሉ ለህለ ኣዳም ትላ እግሉ ወክል። ምስሉ ለህለ ኣዳም ለሸዓብ እግሉ ለጣውር ለወጅብ። ኣዘ ብላ ሕነ ሽውያ፣ ክማ ለወጅባ ይመጻውናኒ። ኣይዋ። እለ እግል ኢትግባእ ምን እግል ሓሊት ዮም ልእከት ተነወሰላ። እንቱማ እሊ ተጃርብቲ ይኮን፣ ከፎ እግል ልዳለው ክምሰል ቦም ወሚ ለትሐዜ ላዝም ልእከት ተትሐዜተ። ከላ እት ገበይና ነስእል ህሌነ በለቱ። ኣዜ፣ መህላ፣ ኣዜ ምስል ዐዋዲ ዐድነ ከፎ ልትረአ ወድው ለህሌኩም ኣሽቃል ኩሉ። ኣዳም ዲብ ተሓሩ እሊታት፣ ምስል ዐዋዲ ላዝም ተጥዊር እንደ ትበህላ ናይ ካርጅ ገለ ኢትረኤኒ። ላኪን ምስል ዓለም እግል ትጊስ ሀለ እግልከ፣ ወለ ናይከ እንደ ጸበጥካቱ። ከፎ ትሌ፣ ከፎ ትርኡ። ኣዘ ሚዶ ምህለ ኩል ዶል፣ ለናይካ እበ ህሌት ትጠበእ፣ ኦሮክ እብ ገበይቱ ልትጠወር። ትጠወር እነሌካ፣ ናይ ብዕድ ኣዳም ነሰለፍካ፣ ግሌኮ ተአትያ። ልበ ናይካ ትጠወር። ኣደ ንሕና ሰኒ ወማን ዓዳት ብና። ሰኒ ወማን ሊተሐንፈላ፣ ቅቡር ለላ ዓዳት ብነ ሊና። ኣዘ እግል ልጠወር ለወጅቦ። ኣዘ ብል የምክን ኣዘ ርኢካሁ ምን ገብእ ዲብ ለኣላት ናይ ሙዚቃ፣ ቀደም ኣዘ ዲብ የምክን ለረአያን ሌከ ምን ገብእ ለሐልፈያ። ዲብለን ክልኤ ሳምን ለሐልፈያ ቀደመተ ሊትረአ ዲብ ረባበት ወክራር ሙ ክም ገብእ፣ ሚ ጀዲድ ክም ልትወሰክ ዲበ ርኤነ በለት። መዲር መወዳዕነ ብለን ዘብጥ ዐልነ። አይዋ። አዜ ሽውየ ለትፈናተ ተክኒክ ትናፈዐ በለት። መሰለን? አደ መሰለን ሙ ርኤከ ምን ገብእ፣ በረኸት ወዳንኤል ለትናፈዐ እባ፣ እለ ናይ ጭፍር አይዋ። ለንከል እባ እነ ወዳ በረከት ዘብጥ ዐለ ርኤካሁ። ዳንኤል ርኤካሁ ምን ገብእ፣ እባ ለሐምስ ስልክ ናይ ሰብዕ ክርን እበ ሐምስ ለስልክ እቡ ናይ ሐምስ ክርን ለአፈግር ዐለ። አይዋ። አዘ እሊ ሚ ቱ ደ? እሊ ተጠዊር ቱ ደሊ። ምና በዲር ዐለ አዘ ፈርግ ቡ እሊ ሽውየ። አይዋ፣ ላዝም። አይዋ፣ ተጠዊር ዲቡ ልትረኤ። ተጠዊር፣ አይዋ፣ ሳሕ። ሳሕ። ዲበ ለሚስሙ ርኤነ ምን ገብእ አዜ፣ እት ሕላይ ልግበእ። ስስዒት፣ ሕላይ ብዙሕ መሻክል ይርኤነ ዲቡኒ። አዜ እተ ናይ አላት ሙሲቃት አዋልድ አንሳት ብዙሓት ይትረአያኒ። ክማ ገሌሆም ልቡሎ አነ ብዙሕ ይአምሮ፣ ላኪን አዋልድ ሕዳረብመ ሀለያ ለዛብጣ ውሉ ልትበሀል ለዐደድ ናየን ብዙሕ ኢኮን። እግልሚ ቱ እሊ? አዜ ሚ ቱ ሐቴ ምን ዓዳት ኢኮን። ዓዳት ናይ በዲር፣ ብዳዌት ተላይ ክም ዐለያት ነአምር። ላኪን አዜ ይህላኒ። አዜ ሕነ እንብል ሐቴ ክም ዘብጥ ክም ህሌት አመርና፣ ላኪን ንርከበ ኢቀደርናኒ። አዜ ሚ ህለ ክል ዶል ለምጅተማዕ ቱ እግል ሐብረ እግል ለሀብ ለወጅብ። እሊ አካን ፍላን፣ አካን ፍላን፣ ዲብ በር ፍላን፣ ፍላን ህለ ልትሀለ ቤለውነ ምን ገብእ ሕነ እንደ ጌስነ ዲቡ እግል ነምጽኦም ምሽክለት አለብናኒ። መሰለን እትሊ ግያስኩም ናይ እሊ ናይ ፍርደት ማለት ትፈርዶ ዲቡ፣ ይምክን ዲብ አቃሊም ወዴኩም ሰለስ መረት ወዲብ አስመረት ወዱ ህሌኩም። አዜ ኩሉ ሸዐብ ታብዑ ሰበት ሀለ፣ ይምክን እት ቤቱ ግሱይ ለሀላማ መቅደረት ለቡ ሰበት እግል ለህለ ቀድር፣ ረአይ ለለህይበኩም አዳም ሀላ? ወእንቱም ምኑ ለትናፈዕኩም ምኑ ሀላ ገሌ? አይዋ፣ ላዝም። ሸራሕከ ገሌ እሊ? ሳሕ። አዜ ሚ ቱ ኩል ዶል ሚ ልብለከ አዳም ሚ ልብል፣ ረአይ ማ ዐለት፣ እሎም መጽኡነ ዐለው፣ ክማ ካልእ መረት ክም መጽኡ ደዎም፣ ትዳገንዎም ህሌኩም። ሽውያ ከሊመት ናይኩም ሽውያ ከፊፈት ደዋ። ቀዳ ዮም አደ እግልሚ መድረሰት ሰበት ኢደርሰው፣ ሰበት ኢአድረስኩሞም፣ እግል ትትዓርቦም ዋጅብ ኢኮን። እግል ትምከርዎም ለብኩም ለቤለውነ ህለው፣ ሕነ እንደ ሰምዐናሆም እየ። ክመ ቤለዋ እየ፣ ሕነ ከፊፈት ህጀነት ሀጌና ካልእ መረት እግል ልምጹነ ለወዴናሆም ህለው። አደ ምስል እለ ለትገይስ ህሌት ጋሪት፣ ዲበ ለጅግረ ለሻርኮ፣ መሰለን ዲብ መዳይን ለነብሮ ህለው ወዲብ ብሩር ለነብሮ ህለው፣ አላት ሙሲቃት ዘበናይ ለልትነፈዖ ህለው፣ ወመዕናሃቶም ፍቱሓም ቶም ለዲብ መዳይን ለህለው እግል ኒበል እንቀድር። ክም ኤረትርያ ኩሉ አዳም ደሐን ትጥውር ቱ ለአምር፣ ላኪን ሽውያ ፈርግ ለህለ ሰበት ቀድር። ዲብ ቆምያት ርኢነ ምን ገብእ ሄኒ፣ ሀለ እብ ናይኩም እብ ጅዋ ለተህይቦ ፍርድ ሀለ ገብእ እግልሚ፣ ምስላ ዲብ ኩል እምካንያት ለቡ ወለአለቡ እንደ ቤልኩም ዲብ ሕሳብ ለተአትዉ ሀለ ዲባ ፍርድ? አዜ ሚ ቱ ክል ዶል ዲብ ናይ ፈን፣ ውበት ለአወል ለትሰረዕ። አይዋ። ውበት በር ኢትብል፣ ወድ መዲነት ኢትብል። መዲነት ኢትብል፣ አይዋ። ወድ በር ምን ወድ መዲነት ወኬን እግል ልፈድብ ቀድር። አዜ ሚ ልብሎ፣ እሎም ናይ ሙዚቂን ሳይንቲስት ሚ ልብሎ፣ ምን 10,000 ነፈር፣ ኦር ነፈር ህለ ውህበት ለቡ ናይ ሙዚቃ። እሊ ነፈር እሊ ተጃሪብ ቱ ለጸንሐ ዘኒኮ መድረሰት ተሐዝዮ ነታት። ከዚ ሕነ ምን ሐዜ ምን ብል ውህበት ለቦም ህለው፣ ምና በር ለነብሮ ውህበት ለቦም ህለው። ላኪን ሚ ቱ ለመጅተማዕ ለናዩ ልርኤ። አዜ ኩል ዶል ብሮበት ይወዴነ። ሐት መረ ልተለያ ሐቆ ከርያ። ኩል ዶል ብሮበት ሐቆ ወዴ፣ ሐቆ ትትላመዳ፣ ዲብ አምዕል እየ፣ አምዕል እንዲ ፈናቴ። ዲብ አምዕል የምክን ሰዓት ተወላ፣ 2 ሰዓት ዘ ክል ዶል በለኒ። ክል ዶል በስ፣ ክል ዶል ክል ዶል እምበል ዕርፍ፣ አይዋ። እምበል ዕርፍ ሐቆ ትተሌካ፣ ትጠወር ቀድር። እሊ ምን ይገብእ፣ ሕነ ደ ምን ብል፣ እሊ ወድ በርቱ፣ እሊ ወድ መዲነቱ እንደ ቤልና ይንፈናቴኒ። ሕነ ምን ሐዘ በስ ዝያደት ለተህዩባ ጋሪት ህሌት በለቱ። በስ ውህበት ሌጣ፣ አይዋ። ዝያደት ለነህይባ አለም። አዜ መሰለን እተ ብድራ ለለእቱ ምን በናቢን ቆምያት ሰበት ቶም፣ እብ ጀህትኩም ይምክን እንቱም ማዲ ሀለ ይኮን፣ ለሰብ መድረሰት ለደረስኩም ለተአምሮ ህሌኩም እቱ ወሽውያ እብ ተጅሪበትማ ለትጠወረው ህለው፣ ናይ ኩሎ መቅደረት ብና ትብሎ ወላ ኩልኩም መዕና ስዕ ቆምያት ህሌ ንብል ህሌና ከዲቦም መዕናሃ እንዳ ቆሬከ መረ ሽውየ እንዳ አፍያሕካ ልትረአ ዲበ ከፎ ትርእዎ እንቱም ዲብላ አነ ሽውየ አሰፍ ብየ። ላ መንከት ዘሚቱ፣ ሐተ ናይ ሕነ ናይ ኩሉ መቅደረት ሐቆ ተሀለ እግልና ገአት ምን ገብእ ሐተ ብሕስ እግል ኒደብ ልዋጅብ። አዜ ሕነ ፈን ተ ለነሐዜ። ዲብ ፈንየ ቆምየት ፍላን ወቆምየት ፍላን ደውለት ፍላን ኢልብል ሐቴ ቱ። ወላ ዲብ ካርጅ ርኤነ ምን ገብእ ደርስ ነሌከ ፈን ትደርስ እኒኮ፣ ቆምየት ኢኮን ትደርስ። አደ ብዙሕ አዳም ልብል ናይ ኩናማ እንተ ኢተአምር ከፎ ኩናማ ልብሎ። ልብሎ። ብዳዊት እንተ ኢተአምር ከፎ ብዳዊት። አዜ ሕነ የምክን አዜ ሲን አዳም ይአምርኒ። ዐድና ልቀት ናይ ሙዚቀት ናይ ሲን ኩሉ አዳም ሰምዓ ፈትያ። ላኪን ለልቀት ኩሉ አዳም ሲን ኢተሃጌኒ። አውየ ናይ ጀርመን ይበል፣ አውየ ናይ ጃፓን። አደሚ ሙዚቀት ዳት ኖሳ ሚታ ልቀታ። ፈን ኖሱ ሚቱ ልቀቱ። ጅዋሁ በሐርቱ። አደ ናይ ግላ ናዩ አመርከ ምን ገብእ፣ ገለም አመርከ ምን ገብእ፣ ምሽክለት አለቡኒ፣ ኩሉ ሐቴ ቱ። አደ ብዙሕ አዳም ልብል፣ ከፎ ቆምየት ትሕት ሕድሕዶም ተጃግሮም። ኩናማ ምስል ኩናማ እፌ ተጃግሩ፣ ናራ ምስል ናራ፣ ብዳዌት ምስል ብዳዌት፣ ዐፈር ምስል ዐፈር ግልሚ፣ ኩሉ ምስል ተጃግርዎ ልብል። እሊ ሕና ቆምየት ኢኮን ነጃግር ሌነ፣ ፈን ቱ ነጃግር ሌነ። ዲብ ፈንየ ለደወላ ሰኒ ለመጽአት እንብል ሌነ እንዲኮ፣ እላ ቆምየት እላ እኩይ ሰበት አቅረበት ኢኮን። ለዶል ሰኒ አቅረበት ምን ገብእ፣ ሕነ እለ ነሳ። የአቅረበት ምን ገብእ፣ ግለ ዶል ቱ ለሐሬ። አይዋ። አዘ ክመ እለ ትቤ፣ ሙሲቀት ሉቀት ተ፣ ወለ በሐር ሸዐብ ናይ ዐለም ቱ። ከዲብ እሊ ለፍርድ ናይኩም፣ እተ ሉቀት ዲበ ተአቱ ህሌኩም ለፈን በህለት ቱ። አዜ ሐተ መህሌት፣ እሎም ለዲበ ጅግረ ለልአቱ እግል ልትናየቶ ሰበት ብዲቦም፣ ማትናየት ሚ ትመስለከ፣ ለውህበቶም ወመቅደረቶም ለጸብጠው ዲበ ጅግረ እግል ልቅረቦ ገብኦ ምን ገብእ፣ ይምክን እሊ እግልኩም ወእግለ አቃሊም ገንሕ እብል አነ፣ ይምክን ናይ ሀላ እምካንያት ናይ ማል ወእሊታት፣ ይምክን አስክ አስመረ እግል ልምጽኦ፣ ወአስክ ምን አቅሊም ዲቡ ኖሱ እግል ልግይሶ፣ ከፎቱ ለመሳዐደት ገብእ እግሎም፣ እላ ዲበ ሽውያ፣ ይምክን ገሌሆም እብ ተርፎ እግል ኢለህሉ። ላ፣ መንከድ አደሚቱ፣ ሕና ለናይና ምን ብል ነፈር ኦሮ፣ እል ነፈር ተአፈግሮ ሌከ፣ ምን ኖሱ ርኩብ ናዩ እንደ ደፈዓ እግል ልምጸት ለዋጅብ። አይዋ። ግልሚ ተአፈግሮ ሌከ፣ ምስ ምጅተማዕ ተተአምሮ ሌከ። አይዋ። አዜ ኖሶም ሕና መቅደረት ሊ አለቦም፣ ክም እንደፍዕ እግሎም እንወዴ። አይዋ። ላኪን ለዋጅብ አዳም ኖሱ እግል ልድፈዐት ለዋጅብ። አዜ ብንወዴ ሕና እንሰር አመጸው ናይ ነብረሆም እንደፍዕ እግሎም። አይዋ። ናይ ርኩቦም እንደፍዕ እግሎም። ለአቅለ አቃሊማ ክም ሰድዎም ነስእ በለት። ላኪን ለዋጅበት አዳም እግል ልሰሐተ ሊ አለቡ። ሐታ ጀት ምን አትአመርከ ገአኮ ምን ገብእ፣ እንታ ሽውያ ገሌታ እግል ትድፈዕ ዋጅብ ቱ። ሐተ ምስል እለ ለትገይስ ጋሪት ህሌት። ለሀደፍ ናይላ ሽንግርወ እንብሉ ለህሌና ለጅግረ ነፈር ውህበቱ እንደ አርአ ወተዓወተ ወሀ ምግል ኢደ ግላ ሸዐብ እግል ልቀድም ቱ መስለኒ። ሙሲቀት ልግበእ ወሕላይ ልግበእ ወብስስዒቱ በለቼቱ። ከእሎም መታብዐት ገብእ እግሎም፣ ይምክን ሐቆለ ዐውቴ ፍሌናይ አወላይ ፈግራ ወካልኣይ ሳልሳይ ክምሰል በህለው ግርሃ ለገብእ እግሎም መታብዐት ህለው። ይምክን ነፈር ኦሮት ኖሱ እግል ልትበገስ ቡ። እብ ጀህትኩም የኒ እግል ልትሐደግ አለቡን እግል እሊ ነፈር እሊ ለትሐዜቱ ከእፎ እግል ልትጠወር ቡ ወእግል ሸዐብ ህዬ እግል ልቀድም ቡ። ተዓወተ ሐተ ዶል ሌጠ ኢኮኒኒ። ልትዓወት እቡ ለሀለ እግል ልሽቀየቱ። እሊ ዲቡ እግልሚ ዲበ ሐልፋ ወክድ ለገብአ፣ ብዙሕ ሚስሞ ርኤኮ አነ ክም አነ እብ እንክርዬ፣ መዕናህ እግል ዋስሎ ለብዲቦም፣ ለበጥረው ህለው። ጃኢዛት ለነስአው ወለተዓወተው ሀለው። ክም መሰል እግል ንርፍዖም እንቀድር። እሊ ይምክን መሻክል ናይ ብዕድ እግል ልህሌ እግሎም ቀድር እብል አነ። ለሀደፍ ናዩ አነ ክመ መስለኒ፣ እንደ ተዓወተው እግል ሸዐብ እግል ልክደሞ ሰበት ገብአው፣ እላማ ዲብ ሕሳብ እግል ትእተ ህለ እግለ እብል። ላ ሰኒ ህሌከ፣ እዛ ህይ ሚ ተ ሕነ እምብል ህሌነ፣ እሎም ምን ዲበ ሕላይ አወል ለፈግራ ሕነ ናይ ሲዲ እግል ሽቀ እግሉ ክምቱ ሕቡራም ህሌና። ለአሀም ሸይ ላኪን ለመጅተመዓት እግል ልክደሞም ለወጅብ። ኦሮ ነፈር ውህበት አቀቡ ህለው ሰብ ማል ህለው። ሰብ ማል እላ እንከ ሽቀ ሊበሎ ለመጅተመዕመ እግል ለሀርሶም እግል ለትናይቶም ዋጅብ ቱ። አደሚቱ ኦሮ የምክን ሕለት አለቡ። ሐቆላ ዲብለ እሊ ውህበት ብሊ፣ እሊ አወላይቱ፣ እሊ ሰኒ ፋግር እላ፣ ወሊ ኩሎም፣ ወላ ርኤናሆም ምን ገብእ፣ እሎም 30 እሎም ዲብ፣ እሎም ራብዕ ለሐልፋም ለዐለው፣ ኩሎም ርኤናሆም ምን ገብእ፣ ኩሎም ፈዳብያም፣ ኩሎም ሰኒ ወማን ለሸቁ ቶም፣ እግል ኤርትርያ ለዐል ለረፍዓ ቶም። አዘሚቱ ኩል ዶል፣ ምነ ሕኩመት ሌጠ ኢኮን ኢገብእ እግል ንጸብር ለብነ፣ ሰብ ማል ህለው። እግል ለትናይትዎም ዋጅብ ቱ። ህንካ ሽቀ እላ ህንካ ሌት እላ ደግል ሊበሎም ዋጅብ ቱ። ዲብ ዲነ ኩሉ ክምሰልሁ ቱ እንሸቄ። ሰብ ማል ቶም እግላ ፈን ዝያደት ክም ሸቀ ለወድዎ። ስለ አነ ምን ብለደ እሎም ሰብ ማል ዝያደ እግል ለትናይትዎም ወሸዐብ የሰኒ ወማን እግል ልርፍዖም ዋጅብ ቱ። ከእላ እት ገበይናመ ሕነ ልእከት ነሓልፍ ህሌነ በህለት ቱ። እላ ለወደወመ ሄኒ፣ ላዝም ክም ወደው እግል ልትአመሮ ቦም። ወሊ ናይነ ሚስሙ ዋድና ፍቱሕ ቱ። ነትሃግዮ ምሽክለት አለቡ። ምድላ ወሐር እንቱመ ብጀህትኩም እተ ሐብሬ ዲቡ፣ አልሙህም ላትሐዜቱ ብል አና። ክእና ለወደው ለተዓወቱ ሕነ እዘ መድብእ ህለ እግል ወዴኩም መሰለኒ፣ ክምሰሉታት ለመስል ዲቡ ሽውያ ሸርሕ ለትሐዘ እብል። ከዲብ ሕሳብ ምን ተአትዋ አሕሰን ቱ። አዜ ሕነ ይምክን እትሊ ናይ ሽንግርዋ ሌጠ እንዴ ገብእ ኤሪትርያ ክም ኤሪትርያ፣ ምስል ብዕዳም እንዴ ኢነትጃግረ ቀደሜሁ እግል ሊበሎ ለሀላ እግል የጋር ሀላ፣ ሙሲቀት፣ መሰለን ዘበናይ ሀላ ወናይ ዓዳት ሀላ ለጸንሔነ አባውና፣ እሊ ክልኢቱ ቱ ለሀላ። እዲ ኤሪትርያ ክም ኤሪትርያ ምን ዘበን ጥልያን ወእንሰር ኒበል፣ ዘበናይ ሙሲቀት ዐላ ወናይ ዓዳት ዐላ፣ ክም ዐለቼ እብ መሰንቁ ሊተት ለልተልሀው ወክም ኢከለማተ ለመስሎ ግራሆም ለመጽአው ዐለው። ለተጥዊር ከፎ ዐላ ትብል እንተ እብ ጀህትከ እዘ ትርእዩ ህሌከ? እተ አውካድከ ይዐላኒ፣ ላኪን እዘ ትርእዩ ለሞሲቀት ህላ ኖሱ ሕያይ ህላ። ዲብ ኤሪትርያ ሕነ ጠወርና ወላ ግረ አቅባልና እግል ኒበል እንቀድር ዲብ ሰውረት ጋብእ ቱ። ብዙሕ ትሸቀቡ ወዓዋታ። ቀደሚሁ ምን ገብእ ሄኒ ጀዋ መዳይን ልትረአ ዐላ። አስክ ግዋር ዐዶታት ማ ገይሶ ዐለው። ከመ ህሌነ አዜ ከፎ ትብሉሊ? እግልሚ ዐለው ለሔልየት ለነአምሮም ናይ በዲር ተአምሮም እንተ። ዲብ አስመረ እሙራም ዐለው። እሊ ኩሉ ዘበናይ ቱ። ገሌሁ ምስል ክማ ቤልካ ናይ ዐለም ቱ ምሽ ቤልካ ሞሲቀት ወተ ብትቤ። እዚ ገሌሁ ምን ናይ ሱዳን ልትወረስ፣ ገሌሁ ምን ናይ ግዋሬን ህለው፣ ምን ሶማል፣ ምን አሶብያ ወብዕድ፣ ምን ዐረብ፣ ምን ኢታልያ፣ ምኑ ለፋግር ቱ መስለኒ። ከእሊ መርአይ ሀለ እግልከ ዲብ እሊ ዝክርያት ሽውየ። እግልሚ አዳም ምኑ እግል ልትበገስ እብል ህሌኮ አነ። ለሰኒ ህሌከ አደሚቱ ዲብ ምን ስቲናት እንደ አንበተ፣ ሰኒ ወማን ናይ እሊ ናይ ዘበናይ ሙዚቃ ሰኒ አንበተ፣ ሐር ዲብ ሰውረት ሰኒ ወማን ጠወረ። ሐር ዲብ ሐቆ ሕርየት ሰኒ ወማን ኢጠወርናሁን። ሞዴና ድራም ማሽን አምጸና፣ ከበሮታት፣ ከበሮ ለዐለ ኩሉ ወርኪናሁ፣ አደ ከበሮ ዮም ድራም ሴት ለልትለ አዳም አለብናኒ። አዘ ጠወረ ግኒ ይበሉ፣ ይንቀደርኒ። ህደ ሕነ በደል ልጠወር ተሐት ገጹ ጌሰ በለት። አዜ እብ ምኩል ዶል ምን ብል ነጃግር ነሌና እግልና ለሙዚቃ ናይና ለእበ ዲባ ዘበናይ ሐቆም ብል ሐቴ ምን ሌት፣ ኮንሰርት ሰለምናኒ። ላይፍ ኮንሰርት ይብተሌን ሚቱ መጽእ ትትመለእ እንዴ ሌት ስቱዲዮ አነ ላኬካ ፍላን ሕላቼ ምልአ ብለካ ዲብ ስቱዲዮ ሰምዓ ተአትያ። እሊ ሙዚቃ ይኩን። ሙዚቃ ገአት ምን ገብእ፣ ሰኒ ወማን ፕሮበት እግል ቲደ ቀደም ስቱዲዮ እሴትካ፣ ናይ ሳምንቱ ዋላ ክልአ ሳምን ፕሮበት ዋጅብቱ። አዘ እሊ ሰበት ይህላ፣ ሙዚቃ ይህላን አዜ። ሚቱ ቀሽ ትልህላ። ተማን ሰለክ። ላኪን ምህላ ውህበት ናይ ሙዚቂን ብና። ናይ በደል አዳም በደል ሸቄ ምን ሐስብ በስ እብ ግሳይና ሌጣ ንሐዜ ሕና ፈዳውያም ኢና። ብዕድ ምህለ መድረሰት አለብናኒ። መድረሰት ሐት ዲብ ቤት ምህሮ አስመራ ሙዚቃ ትልሌት። ዲብ አስመራ ትልሌት። እግል ጠወር ገአ ምን ገብእ ዲብ ስስ አቃሊም ቤት ምህሮ እግል ለሀለ እግልና ቡ። አዜ ጠወረ ግን ይበሎ፣ ይንቀድር ንላ ሙዚቃ ናይና። ልስ አለ በለት። ላኪን ብና ናይ እሊ ናይ ዓዳት ብና። ከራ ረባበት ብና። ከራ ክራር ብና፣ ከራ ዋጣ ብና፣ ኩሉ ከበሮታት ብና። እላ ከጥውራሚ ህሌናኒ። አደ ኢንሻአላህ ድበላ ትመጽእ መድረሰት ሐታ ሐጀ ተጠወር ገአት ምን ገብእ መድረሰት ሀመሽት። በል መድረሰት ለገብእ አለቡን። አነ ዲብ እለ ክም ረአይ ናይ ኖሼ ቱ አዳማ ልብላ ገብእ እብል። መሰለን እትሊ ናይ ሽንግርዋ ብድረ ዲብ ገብእ ተሀለ ዲብ ክልኤ ምን ከፍሉ ወሔሰብ ለአና ክም ረአይ ቱ። ገብእ ገብእ ኢገብእ ደሐን ምሽክለት ሐብረ ይበለኮ መዕና። አዜ ናይ ዐዋዲ በኑ እንደ ገብአ ወለ ዘበናይ ለትበህል በኑ ምን ገብእ፣ ለእብ ዐዋዲ ለገይሶ ህኒ መረ እግሉ ወጠወረው ልነበል። እግል ምስሎም ዲብ ገይሶት ሀለው እግል ልትረፎ ምን ሰበት ቀድሮ፣ እባ ናይ ዐዋዲ ለንሰርግዮም አው ጃኢዘት ንነህይቦም ወእብሊ ምን ገብእ ይምክን ክም ረአይ ቱ፣ ሚ ረአይ ተህይቡ ዲቡ እንተሊ። ላ፣ ላ፣ ሰኒ ሌከ፣ አማንቱ። እቢቱ ክል ዶል ለማልየት ለምሽክለት እንዲኮ፣ ናይ ዓዳት ወናይ ዘበናይ ለትፈናተ እግል ተጃግሮ፣ ሰኒ ሌከ። አማንከቱ። አይዋ፣ ምን ለውሓል ምን ተሓስቦ እቱ ሒሳብ ለአና ብቼ። ምስል ዓለም ከፎ ግን ንርኢ እንቀድር። ዓለም ዲቡ ብላካ ግራና ይምክን ኩሉ ዓዳቱ ቱ ልትሓበን። ክም አላተ ብሄኒ ክም ሉቀት ሰበታ፣ ሙሲቀት ለትትበህል ወስስዒት ለትትበህል ዲብ ኩሉ ዓለም ሰበት ህሌት ከፎ ነትርእዩ ልናይነ። ከፎ ለትርኤ። ለናይ ዓመት ናይ ኤሪትሪያ በለቼቱ ምስላ ግዋሬነ ልግባእ ወምስል ድወል ዓለም ከፎ ህሌና። ካዳ አነ ሚ ብለደ፣ ላይና ለዓዳት በስ፣ እሊ ኩሉ ማሻአላህ ቱ። ዓዳትና ፍንቱይ ቱ። ኩሉ ናይ ላክ ክመ ብላ ጸንሓኮ፣ ይጠወራን ህላ። ልሳ ጠወር ገአ ምን ገብእ ምትሐዜ፣ መድረሳት ለትሐዜ፣ ወሽቅል ለትሐዜ። ወምስልዮ ማል ለትሐዜ። መሰለን ዲብ እሊ ይምክን እት ብዕድ ተጃርብ ወዱ እቱ ኢወዲ ይአምርኒ። አደ ሕላይ ዲብ ልትበህል ህለ እታለ ሕላይ ሳክት ኢልትሐለየኒ። አሽዓር ህላ ፈግር እግሉ። ለሙሲቀት ክማ ለተአምር ኖታ ብዲቡ። ማዕነ ደራሲ ናይ ምን ልብሎ፣ ደራሲ ናይ አልሓን ህለው፣ ክምሰሉ ልትበህሉ ምሽክለ። እወ፣ እሊታት ህዬ ከፎ ልትርኤ፣ ከፎ ትወድ፣ ይምክን እሊመ ዲብ ሕሳብ ግልእት ህለ እግሉ ብላና። እተ ጅግረ ዲቡ ይምክን እብ እንክር ኦሮት እንደ ነሳእካሁ ሽዊ እሊመ እግል ልጠወር ቡ። እግልሚ፣ ኢትከተበ ምን ገብእ ኢትቀርኡኒ። ምን እግል ለምጽእ ቀድር። ከአዜ እሊ ውህበት ለቦም ዲቦም ህለው። ልሕለው ለኢቀድሩ ላኪን እግል ልክተቦ ለቀድር ህለው። እሊመ ሄዲ ዲብ ሕሳብ ምን ለእት ሐይስ ብለና ከሆ ትርኢታ። ለስኒ ሌካ ጅግረት ነላ ሐቴ ናይ ሽዕር ጅግረ እግል ለሀሌ፣ ዓመተን ናይ ሽንግርዋ ናይ ሽዕር እግል ለሀሌ፣ ሽንግርዋ ናይ ሕን እግል ለሀሌ፣ አይዋ። ሽንግርዋ ናይ እሊ ናይ ዳይሬክቲንግ ወላ ዓመተን ናይ ቲያትር አይዋ። እግል ለሀለ ዋጅብ አድሚቱ ምን ስላ መቀደረት ናይነ አይዋ። እብለ ብጉሳይ መሌነ እንዲኮ እንዲኮ ነው ገባ። ኩሉ እግል ለሀለ ዋጅብ ቱ። ዋጅብ ቱ። ሐተ ዲብ እለ እግል ኢበላ ለሐዜ፣ ሽንግርዋ በዐላ ለስሜተ በዲር ወእተ ሰልፍ እግል ንርፈዓ ዐለ እግልና። ሽንግርዋ አካዳሚ ቤልኩማ ምን በለት ልከፎቱ? አዳም እግል ልፋማ ዝያደት ሐብረ ምታይ ብዲባ። በዲ ሽንግርዋ ዐለት አካዳሚ ነሳኻን። ና፣ ምሽክለት አለ። ሽንግርዋ አካዳሚ በለት፣ ሐቴ መዲና እሎም ምን እንዳ ጃገርና ምን አወል አስክ ራብዕ ለሐልፈው 12 ምን ሕላይ፣ ስስ ምን አላት ሙዚቃ ወ10 ምን ትልሂት ለሐልፈው ዲብ አስመራ እንዳምጸናሆም ግን አድርሶም እንቤ። አዜ ቀደም አዜ እድሩሳም ኢነአምርነ። አዜ አድረስናሆም በለት። አዜ ምበሌት አዜ ናይ አካዳሚ ወይ ናይ መድረሰት ገብእ ሌት በለት። አይዋ። ወዓመተን ህዬ ሸዐብ ህዬ ምነ ረአይና ህይብ ምሌነ ደርስ። አዜ ሚቱ አካዳሚ ገብእ እለ በለት። ለላይና ለዋጅብ ለዐላ አካዳሚ ትብልነ ሌካ እንዳ አምጸናሆም፣ እንዳ አድረስናሆም፣ ግነጀርቦም፣ ግነጃግሮም ቱ ለዋጅብ ዐለ። ላኪን ምስለ መቅደረት ለህሌት እባ ተ። አዜ ለትመጽእ ሌት እንሻአላህ ሕለት ረከበት ምን ገብእ፣ እለ አካዳሚየ ምን ዝያደት እንደ አፍየሐናሃ ግንሽቄ እባ ነሐስብ በለት። አዘት ገበይና ተውስየትከ ሚ ተ? ዲብ አሽቃልኩም ለሳድፈኩም መሻክል እግል ለህለ ቀድር ገብእ እብል አና፣ ከእግል ስነ እብ ጀህትከ ለትርእዩ ጋር ሀለ፣ እሊ ምን ሰነዲ እሊ ወጋብእ እግልና ለልብል እግል ለህለ እግልከ ሰበት ቀድር፣ እሊ ኩሉ ለአቃሊም እንደ በጽሐኩም ወቀደም አዜመ ዲብ ሽንግርወ ሰበት ዐልከ፣ ምን ሰነት ዲብ ሰነት ትርእዩ ሰበት ህሌከ፣ እብ እንክር አቃሊም እግል ልግበእ ለቡ፣ እብ እንቀር ለጅነት እግል ልግበእ ለቡ፣ ክመ እለ ቤልከኒ ሰልፍ ሄኒ እግል ለተዐወተው ለማል ለብዲቦም ዐዋዲሆም ዲብ ጠወሮት እግል ልሳድዎ ክምሰል ቦም ሻርሕ የንተ። ከእሊ ዲብ እለ ተውስየት እግል ተሀብ ሽውየ ለበክት እግል ሀበከ። አይወ፣ ሕነ ምን ብለዜ፣ ተውስየት ናይ ዲባ ሸባባት ለልጃገሮ ቱ። ኩል ዶል ምህላ፣ ሐተ ዐምልከ ብሮበት እግል ሊደው፣ እበ ህቶም መቅደረት ለቦም፣ ዐምልከ ብሮበት እግል ሊደው፣ እግል ልቅርኦ፣ አዳም ለለአምር ዲብ ግዋሬሆም ለህላ እግል ልስአሎ፣ ምን ዐባሂ ዓዳት እግል ነስአለው እግል ለአምሮ፣ ወዝያደት እግል ልትናፈዖ ቡ፣ ወዲበ ክምሰለ ሐቆላ በርናምጅ ህለየ፣ ዲብ እንደ መጸውየ እግል ልጃገሮ፣ የምክን ለሐልፍ ሐልፋ ኮይስ፣ ተርፋ የምክን ተርፍ፣ ተረፍኮ እንደ ቤላ እግል ልሕደጎ ዋጅብ ኢኮን። ዝያደት ብሮበት እንደ ወዳ፣ የምክን 3 ሰዓት ሐቆ ወደ ዐላ፣ እለን 3 ሰዓት ዲብ 5 ሰዓት ከፈ እንደ ወደየን፣ እንደ ሐስበ ዝያደት እግል ልጠወሮ ትወሰ በለት። አይወ፣ ግሩም። ከድም ለተርፈ ለቡኒ መብዝሑ ዋይዳሙ ህሌነ እብል አና፣ ተውስያትካመ ሀይብ ህሌከ በለቼቱ። ከአዜ አና እብ ስሜቼ ወእብ ስሜት ሙተቅብላትና እግል ሐምደከ እፈቴ። ሑና ካሕሳይ ዓፍየት ለህቡ። ናይ ግንፋእ ተ መስለኒ። አይወ፣ ኢኮን ምስለ ናይ ተ። ወላ አዳም ብዕድ ኢልምሰሉ። ላ፣ ግንፋእ ተ። ዲኮን ምስል እንደ ትገሴኩም ግተህቡኒ ሕሳብ ላ፣ ላ፣ ዐለ ግንፋእ ተ። በስ፣ አናማ ግንፋእ ህሙ እሊ። ለደሐንቱ፣ ዳሻባ ግሩም እሊ፣ ሰናይ ደሐን መጻእከ። ሰናይ ደሐን። ሹክረን። አዜ ከላስ፣ ዲብ ለትሙማም ህሌና፣ ላዝም ክማ ተጥዊር ለልሐዜ ሙሲቃትነ፣ ሕናማ ለሀገጊትነ ኢተርፍኒ፣ ምን ለውሓር፣ ስሜት ሙተቅብላትና ካልእ ዶል ሐምደከ ህሌኮ። ሹክረን። ባረከላሁ ፊክ። ሹክረን። ሓይሳም ሙተቅብላትና፣ ሑና መሐመድ ሳልሕ ሑሴን፣ ሙደርስ ሙሲቀት፣ ሰበት ሽንግርዋ ኩላ ለሓለት ለህለ ዲባ ወከፎ ክምሰል ግልጊስ ቡ ወተውስያቱ ሀይብነ ህላ። እግል ዮም ዲብ እሊ እትሙማም ህሌና ወደሐን አስምኖ።